ໂອ້ຍ ບໍ່ບຸນເດ້. ເຈົ້າມາເບິ່ງຄືບໍ່ບຸນໄຂ່ປາ ໄຂ່ປາ ປາເປັນໜ່ວຍຢູ່ ໄຂ່ປາ ເຈົ້າໄຂ່ປາ ນີ້ໆໆ ໄຂ່ປາບໍ່ລຸງ? ໂດຍ ເປັນໜ່ວຍໃຫຍ່ໜຶ່ງ ເຈົ້າໄປລ້າງຖ້ວຍໃໝ່ໂລດບໍ່ໄດ້ ລ້າງຫຍັງນະ? ເບິ່ງ ເຈ້ຍມັນບໍ່ໄດ້ອອກນີ້ ເອົາ ເຈົ້າກໍເອົາໄປກິນແທ້ຕິ ເບິ່ງແດ່ ຕາຍ ວ່າໄປແຊ່ນ້ຳໄປກ່ອນ ດຽວເຮົາເອົາ ແມ່ນໆ ອັນໂຕໃໝ່ ອັນໂຕໃໝ່ແຊ່ນ້ຳໄປກ່ອນ ເອົາໜຶ່ງບໍ່ເຂົ້າເຮົາ ໂດຍ ຍັງໜ້ອຍໜຶ່ງ ແປັບໜຶ່ງພີ່ນ້ອງ ຂໍນຳເດີ ເດີ ແມ່ນ ມັນໜຶ້ງເຂົ້າດອກ ກຳລັງຄາບ ດຽວຫາຖ້ວຍກ່ອນ ຖ້ວຍຢາງກໍໄດ້ດອກ ເອົານະ. ເອົາເນາະພີ່ນ້ອງ ເປີດຄລິບມາກໍໄດ້ຍິນສຽງແມງໄມ້ແມງຕອກຮ້ອງແດ່ເດີພີ່ນ້ອງເດີ ອິກອັກອິກອັກຢູ່. ພໍດີວ່າກຳລັງແຕ່ງກິນພີ່ນ້ອງເອີຍ ບ່າວຈັນເພິ່ນອັນວ່າເອົາແນວມາໃຫ້ເຮັດໃຫ້ກິນວ່າຊັ້ນວ່າ ໂດຍ ເອົາແຊບໆເດີລຸງເດີ ເພິ່ນວ່າ ມາຂໍເບິ່ງທີ່ຫຼັບທີ່ນອນນຳເພິ່ນມື້ນີ້ພີ່ນ້ອງ. ໂດຍ ເຈົ້າ ເອົາ ເອື້ອຍເພິ່ນກະເຊົາຮ້າຍວ່າຈັ່ງໃດ ກໍມາຢູ່ມານອນນຳກັນແຫຼະ ໝູ່ພວກທີມງານເຮົາເດີພີ່ນ້ອງເດີ. ບໍ່ມີໝ່ອງຫຼັບໝ່ອງນອນກໍມານອນນຳກັນ ຢູ່ນຳກັນນີ້ແຫຼະ ມີແຕ່ວ່າຮັກແພງກັນ ມາໄດ້ກິນເຂົ້າຊົມແຊວກັນພີ່ນ້ອງເອີຍ. ກຳລັງເຊັດເມນູຫຍັງວ່າຕິພີ່ນ້ອງເນາະ ພໍດີວ່າບ່າວຈັນລາວເອົາບັກເຊັງຕາຍແລ້ວມາໃຫ້ ຂໍໂທດຫຼາຍໆພີ່ນ້ອງເນາະ ເວົ້າບໍ່ສຸພາບກັນ. ໂດຍ ເມື່ອແມ່ສຽງ ເອົາ ອີ່ຫຼີເດ້ນະເນາະ ແນວມັນກໍມາແຮງເນາະ ກໍໃຫ້ນຳແດ່ ເຫັນວ່າກໍໄດ້ ໜ້ອຍໜຶ່ງກໍເອົານະ ດຽວນີ້ນະ ມາເຂົ້າຫຼາຍໆພີ່ນ້ອງ. ໂດຍ ມາຫຼາຍແລ້ວ ໝູ່ມາ ວ່າໝູ່ຊິມາຫຼາຍຫັ້ນເດ້ ກໍ ຜູ້ບໍ່ອີ່ມ. ໂດຍ ກັບເມຍ ກັບເມຍອັນວ່າເອົາເຂົ້າມາໃຫ້ໃໝ່ແດ່ດອກ ເມຍເອົາກະສອບເຂົ້າມາໃຫ້ພຸ້ນນະພີ່ນ້ອງເນາະ. ໂດຍ ຊິຕຳແຈ່ວກັບອັນວ່າ ອັນຕົ້ມປາພີ່ນ້ອງເອີຍ ບ່າວຈັນເພິ່ນອັນໄປຫານ້ອງບຸດ ແລະນ້ອງບຸດເພິ່ນເອົາປາໃຫ້ ເພິ່ນກໍເອົາໃຫ້ພີ່ນ້ອງເອີຍ ວ່າ ໂດຍ ບໍ່ເອົາ ບໍ່ເອົາກໍຢາກເອົາໃຫ້ ນີ້ແຫຼະ ເນາະ. ພໍດີວ່າຄິດເຫັນວ່າລຸງເຮີມເພິ່ນມີບ້ານສ່ວນໂຕກໍເລີຍ ເອົາມາເຮັດກິນ. ໂດຍ ອັນນີ້ກໍດຽວ ກິນນຳກັນ ແມ່ນ ມີແຕ່ວ່າລຸງຊິໄປຄົວປາກ່ອນເດີບ່າວຈັນເດີ. ໂດຍ ໂດຍ ສະຕັອບໄປກ່ອນກໍໄດ້ບ່າວຈັນເດີ. ໂດຍ ເຈົ້າ ເຈົ້າ ເອົາ ພີ່ນ້ອງເອີຍ ໂອ້ ພີ່ນ້ອງເອີຍ ເຄື່ອງປຸງໃສ່ຮຽບຮ້ອຍລະ. ສາລະວັນມາເອົານ້ຳໃສ່ໃຫ້ຂ້ອຍອີກເດີ. ໂດຍ ໂດຍ ຂ້ອຍໄປຄົວປາກ່ອນແປັບໜຶ່ງພີ່ນ້ອງເນາະ. ໂດຍ ຮົກໆແດ່ພີ່ນ້ອງ ມື້ນີ້ກໍໄດ້ ເພາະວ່າທັງລຸງກະຂອງມາບໍ່ທັນໄດ້ຈັດລາຍມ້ຽນຊ້ຳເນາະພີ່ນ້ອງເນາະ. ໂດຍ ໂອ້ຍ ສຽງໝໍ້ພົດພີ່ນ້ອງເອີຍ. ໂອ້ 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 ມາຈີ່ເບິ່ງໃກ້ໆດີກວ່າ ບຸນແດ່ ບໍ່ຫອມບໍ່ຫຍັງໄດ້ບໍ່ດຽວນີ້ນະ? ຫອມຢູ່ ສຸກໄດ້ບໍ່ບຸນເອີຍ? ສຸກແລ້ວບໍ່ເອີຍ? ສຸກແລ້ວ ສຸກແລ້ວເນາະ ສຸກແລ້ວເນາະ ປຸງເນາະ ປຸງແລ້ວ ເອົາຫຍັງໃສ່ບັດນີ້? ເອົາຊິເອົາຫຍັງໃສ່ກັບຜັກບູ່ຫອມໄດ້ໃສ່ ບໍ່ໄດ້ແກງບໍ່ນີ້ນະ? ບໍ່ໄດ້ແກງ ບໍ່ໄດ້ແກງ ຕົ້ມເນາະ ຕົ້ມ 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 ຕົ້ມສົດນ້ຳ ຕົ້ມສົມພີ່ນ້ອງເອີຍ. ຫອມແທ້ນີ້ ແລ້ວເຮົາຈຶ່ງອຸ່ນໃໝ່ເຖາະ. ໂດຍ ໂດຍ ດຽວ ເພາະວ່າເຮົາກໍໄດ້ໜຶ້ງເຂົ້າບໍ່ ແມ່ນໆ ບໍ່ພໍໃສ່ເນາະ ບໍ່ພໍໃສ່ເບິ່ງ ລຸງຊິຕຳໝາກເຜັດກ່ອນພີ່ນ້ອງເອີຍ ຈີ່ເຜັດກ່ອນ 2 ນາທີ. ເບິ່ງຕິ ອັນແນວຂາງເຜັດກະ ຫອມໄວປານນັ້ນບໍ່ດຽວນີ້ນະ? ຈີ່ໝາກເຜັດກ່ອນ ຈີ່ເຜັດກ່ອນ ມັນເຜົາເດ້ຕິບໍ່ບຸນ. ນີ້ເນາະ ຊາເພິ່ນຊາໂຕ ຊາໂຕຊາຫີ ຊາເພິ່ນຊາດີ ຊາໂຕຕ້ອງຕາຍກຸໂລ ຍັງເພິ່ນວ່າ ຖ້າ ມີອອກລະ ໂອ້ຍ ຢ່າໄປເວົ້າຊັ້ນແມ ບໍ່ໄດ້ໃດ ໂອ້ ບໍ່ໄດ້ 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 ຕັດກ່ອນ ຕັດກ່ອນ ຫອມເນາະ ໝາກເຜັດອັນນີ້ເນາະ ເບິ່ງ ຕັດຖິ້ມຈັກເຕີບໜ້ອຍ ໂອ້ ພີ່ນ້ອງເອີຍ ພຸ້ນນະ ຈີ່ໝາກເຜັດກ່ອນ ຕຳໝາກເຜັດນີ້ກໍຕ້ອງມີສູດເດ້ ເບິ່ງແດ່ບໍ່ຊຽງເອີຍ ເອົານ້ຳເຢັນນີ້ກ່ອນແດ່ ນ້ຳຂາວຈູນພຸນຢູ່ພີ່ນ້ອງເນາະ. ໂອ້ຍ ໃຜວ່າບໍ່ແຊບມື້ນີ້ນີ້ ຕ້ອງໄປຫາໝໍເດີ. ຂ້ອຍຊິບອກເດີ. ໄປໃສບໍ່ເພິ່ງ? ໂອ້ຍ ພີ່ນ້ອງເອີຍ ຕຳແຈ່ວກ່ອນເດີ ພີ່ນ້ອງເອີຍ. ຕຳແຈ່ວນີ້ກະ ຂ້ອຍຊິເອົາແບບສູດຂ້ອຍເດ້ ບໍ່ບຸນເດີ ເຈົ້າຈະທ້ວງຂ້ອຍເດ້. ໂດຍ ເອົາສູດໃດກໍໄດ້ເນາະ. ໂດຍ ນີ້ ເຜັດດິບ. ໂອ້ຍ ອອກເບິດຈ້ຳບໍ່ເພິ່ງລ້າງຖ້ວຍ. ຮະ? ບໍ່ເບິດແລ້ວ ຄັນເຮົາບໍ່ລ້າງອີກ ຕ້ອງເຈື່ອຍ. ໂອ້ ມັນກຳລັງຄຸຍ ຕ້ອງແຊ່ກ່ອນ. ໂດຍ ຕ້ອງແຊ່ກ່ອນ. ຕ້ອງແຊ່ອັນກະດາດອອກກ່ອນ. ໂດຍ. ຖ້ວຍໃໝ່ເດ້. ໂດຍ ຖ້ວຍໃໝ່ ຖ້ວຍບໍ່ທັນໄດ້ໃຊ້. ໂອ້ຍ ບໍ່ເພິ່ງ ລ້າງພໍວິດມືຊື່ຕິ. ພີ່ນ້ອງຄິດຮອດໄດ໋ ບໍ່ບຸນເອີຍນະ. ຮະ? ພີ່ນ້ອງຄິດຮອດສາກຂ້ອຍໄດ໋. ໂອ້ ບໍ່ເຫັນເຮັດກັບເຂົ້າແຕ່ເຫິງແລ້ວເພິ່ນວ່າ. ໂອ້ຍ ເຂົາວ່າ ແມ່ນຫຍັງວ່າສຽງນະ? ຈັກເອົາມາກິນ ເອົາມາ ສົມທົບບໍ່? ສົມທົບ ເຈ້ສົມທົບບໍ່? ມະຂາມປຽກ ມາພີ້ປ້າບຸນ. ພີ່ນ້ອງບາງຄົນວ່າເປັນຫຍັງໜຸ່ງຫຶມຄືໃສ່ສາກຍາວແທ້? ຂໍ້ດີມັນເດີເພິ່ນເດີ ຄັນມັນສັ້ນນີ້ ເຮົາຈັບຊີ້ນີ້ ເວລາເຮົາຕຳພິກນີ້ ມັນຊິກະເດັນຖືກມືເຮົາແລ້ວມັນຊິຮ້ອນ. ຄັນຍາວຊີ້ນະ ຕີຕຳກໍໄດ້ເນາະ. ເອົ້າ ເປັນຫຍັງນະ? ຕູ້ເຢັນຂ້ອຍໃສ່ນັ້ນໄດ້ນະ ຂ້ອຍແຊ່ນ້ຳຢາຖູພື້ນແລ້ວ. ໂອ້ຍ ຕູ້ເຢັນອະເນກ ຕູ້ເຢັນອະເນກປະສົງອີ່ຫຼີນີ້ ປະສົງອີ່ຫຼີນີ້. ລ້າງເອົາບໍ່ນະ? ອໍ ຢາຖູພື້ນບໍ່? ຢາຖູພື້ນໄດ໋. ໂດຍ ໃສ່ໝໍ້ ໃສ່ໝໍ້ຫັ້ນ. ນີ້ແຫຼະພີ່ນ້ອງເອີຍ ວິທີຕຳ ມັນຈັ່ງບໍ່ຖືກມືຖືກຫຍັງກະ ນີ້ ຢືນໃສ່ໂລດນີ້. ຄັກໄດ໋ພີ່ນ້ອງເອີຍ ແບບນີ້ນະ. ໂອ້ຍ ຕົ້ມປາຂ້ອຍລືມຢ່າງໜຶ່ງ ບໍ່ບຸນເອີຍ ມື້ກີ້ນະ ຂ້ອຍລືມໃສ່ໝາກກອກ. ດຽວຂ້ອຍໃສ່ຕາມຫຼັງອຸ່ນເອົາເນາະ. ໂດຍ ໂດຍ ແມ່ນໆ. ເຂົ້າເດ້ຊະ. ດຽວ ຢ່າຟ້າວກໍໄດ້ ຢ່າຟ້າວ ຢ່າຟ້າວ ຢ່າຟ້າວ. ເອົານ້ຳແດ່ບໍ່? ລ້າງ ລ້າງ ນັ້ນ ໄປລ້າງແດ່ ໄປລ້າງແດ່ ພໍ່ເພິ່ງອັນນີ້. ໂດຍ ຫາໂຄມນີ້ເດີ. ນີ້ນຳປະຈັນ ນຳຂ້ອຍ ນຳຫົວຂ້ອຍນີ້ ນຳຂ້ອຍ ນຳເພິ່ງແຫຼະ. ໂອ້ໂຫ ຕຳແຈ່ວກໍຫອມແທ້ນີ້ບໍ່? ຫອມອີ່ຫຼີບໍ່ບຸນເອີຍ? ຄັກອີ່ຫຼີພີ່ນ້ອງເອີຍ. ຄັນຂ້ອຍເຮັດຫຍັງກິນນະ ຕິດໃຈໂລດນະ ໃຜກະ. ແຕ່ເມຍຂ້ອຍລາວຍັງຍ້ອງເນາະ. ຄົນຜູ້ຊ່າງຕຳພິກບໍ່ເຜັດລະວະ. ຂ້ອຍວ່າຕຳບັກພິກມັນກໍມີເທັກນິກຂອງມັນຄືກັນ. ໂດຍ ເບິ່ງ ບຸນເດ້ ເຈົ້າຊິວ່າຜູ້ຊ່າງ ຂອງແຊບຢູ່ພີ້ເດ້ ຂອງແຊບມັນຕ້ອງເຂົ້າກັບຕົວພີ້ນີ້. ໂດຍ ໂດຍ ເອົາຕົ້ມໄຂ່ກ່ອນ ບໍ່ເພິ່ງ ຕົ້ມໄຂ່ກ່ອນ ຕົ້ມໄຂ່ກ່ອນ. ເກືອໃສ່ບໍ່? ເອົາໃສ່ກໍໄດ້ ບໍ່ໃສ່ກໍໄດ້. ເອົາຕົ້ມໄຂ່ໂລດ ຕົ້ມໄຂ່ໂລດ. ໂດຍ ເບິ່ງພີ່ນ້ອງ ມາເບິ່ງ ມາເບິ່ງ ມາບຸນ ມາເບິ່ງໃກ້ໆພີ້. ເອົາມີດກ່ອນພີ່ນ້ອງເອີຍ. ສອງຖ້ວຍພໍບໍ່? ໂອ້ຍ ຮະ ໂອ້ ໄຂ່ມີໂລໂກ້ອີກ. ຈັກຄົນເກາະ? ຫົກເຈັດຄົນພຸ້ນໃດ໋. ສອງ ສີ່ ຫົກ ເຈັດ 10 ຊະໄປ. 10 ໜ່ວຍເນາະ. ໂດຍ ກິນບໍ່ເບິດກໍມື້ອື່ນຈັ່ງກິນໃໝ່ອີກ. ສອງຊາວ ໂດຍ ສີ່ຊາວ ພໍລະ ພໍລະ ພໍແລ້ວ. ນີ້ຄືຍັງປະຢັດບໍ່? ປະຢັດເດ້ ປະຢັດ. ໂດຍ ນີ້ພີ່ນ້ອງ ກັນວ່າໝາກກອກນີ້ເດີພີ່ນ້ອງ ຕ້ອງໃສ່ຕົ້ມນີ້. ແຕະໜຶ່ງນະ ຂ້ອຍຊື້ມາແຕະໜຶ່ງນະ. ໂດຍ ໝາກກອກນີ້ເຮົາໃສ່ແຕ່ໃນມັນໄດ້ບໍ່ບຸນ ໃນຕົ້ມນະ ຈຳໄວ້ເດີ. ຄັນເຮົາໃສ່ເບິດເປືອກນີ້ ມັນຊິແຫຼະ. ແຫຼະບໍ່? ແຫຼະ ເປືອກມັນນີ້. ໝາກກອກນີ້ກໍຕຳຄັກໆນີ້ກໍຄຸຍໃສ່ເລີຍ ນີ້ກໍແຊບໄດ໋. ຄຸຍໃສ່ຄຳເຂົ້າເລີຍນີ້. ໃສ່ຕົ້ມປາຕົວນີ້ ສາມລູກພໍເນາະ ບຸກເນາະ. ແລ້ວພໍບໍ່ຊ່ຳນີ້? ໄດ້ແລ້ວ. ໄດ້ບໍ່? ພໍບໍ່? ເອົາ ເສັດເອົາ ເອົາອີກ ເນາະ ມັນຕ້ອງຂີກນີ້ເດ້ພີ່ນ້ອງເອີຍ. ປວດຫົວ ກິນຢາຂອງລູກເປັນໄຂ້ ກິນຢາແລ້ວ ກິນຢາແລ້ວ ເປັນຫຍັງນີ້ວະ? ບໍ່ເຄີຍເປັນ ເປັນແຕ່ມື້ຊືນ ມື້ເຊົ້ານີ້. ນີ້ແຫຼະ ເບິ່ງບາດນີ້ມາ ອໍ ນີ້ ນ້ຳພິກນີ້ພີ່ນ້ອງ ຫຼືວ່າແຈ່ວນີ້ ຄັນຕຳແຈ່ວແບບລາວໆເຮົານີ້ນະ ຕຳແຈ່ວບັກພິກນີ້ ໃສ່ໝາກສົ້ມ ກະໝາກກອກ ກັບໝາກຂາມປຽກ ສອງຢ່າງພໍ. ໂອ້ ຫອມໝາກກອກເດ້ລູກ. ເອົາແລ້ວ ຊ່າງເວົ້າແທ້. ແຕ່ເກົ່າຫອມແກ້ມລູກແກ້ມເມຍຈັ່ງຫອມ ນີ້ຫອມໝາກກອກບາດນີ້. ຄັນໝາກກອກເມຍນະບໍ່ແຊບປານໃດເດ້ເພິ່ນເອີຍ. ໝາກກອກເມຍບໍ່ແຊບປານໃດພີ່ນ້ອງເນາະ. ໂຕນີ້ນີ້ຄື ເບິ່ງ ມັນຕ້ອງໃສ່ປາລ້ານຳໄດ໋ເນາະ. ປາແດກເຮົານີ້ແຫຼະ. ບາດທີນີ້ ເຮີ້ຍໆໆ ຍັງໄງ? ໂອ້ຍ ເນາະ ເກືອບເຫ່ຍ ຍັງໜ້ອຍຢູ່. ມາຕຳໝົດເດີ. ເອີ ມັນກ້ານນະ. ໂດຍ ໂດຍ. ອັນວ່າບ່າວເຜິ້ງ ເຄີຍລະ ໂດຍ ເຈົ້າມາຊີມແຈ່ວໃຫ້ຂ້ອຍດີກວ່າ. ດຽວໆ ໂດຍ ບໍ່ມີແລ້ວ. ເອົາ ເອີ ເອົາ ມີລົດຊາດແນ່ນອນ. ເອົານ້ຳຕົ້ມໃສ່ອີກໜ້ອຍໜຶ່ງ. ແມ່ນ ເອົານ້ຳຕົ້ມປາໃສ່. ໂອ້ຍ ບໍ່ບຸນເດ້. ເຈົ້າມາເບິ່ງຄືບໍ່ບຸນໄຂ່ປາ ໄຂ່ປາ ປາເປັນໜ່ວຍຢູ່. ໄຂ່ປາບໍ່ ເຈົ້າໄຂ່ປາ ນີ້ໆ ໄຂ່ປາບໍ່ລຸງ? ໂດຍ ເປັນໜ່ວຍໃຫຍ່ໜຶ່ງ. ເຈົ້າໄປລ້າງຖ້ວຍໃໝ່ໂລດ. ລ້າງຫຍັງນະ? ເບິ່ງ ເຈ້ຍມັນບໍ່ໄດ້ອອກນີ້. ເອົາ ເຈົ້າກໍເອົາກິນແທ້ຕິ. ເບິ່ງແນ່. ຕາຍ. ວ່າໄປແຊ່ນ້ຳໄປກ່ອນ. ດຽວເຮົາເອົາ ແມ່ນໆ ອັນໂຕໃໝ່ ອັນໂຕໃໝ່ແຊ່ນ້ຳໄປກ່ອນ. ເອົາໜຶ່ງບໍ່ເຂົ້າເຮົາ. ໂດຍ ຍັງໜ້ອຍໜຶ່ງ ແປັບໜຶ່ງພີ່ນ້ອງ. ຂໍນຳເດີ ເດີ. ແມ່ນ ມັນໜຶ້ງເຂົ້າດອກ. ກຳລັງຄາບ. ດຽວຫາຖ້ວຍກ່ອນ ຖ້ວຍຢາງກໍໄດ້ດອກ. ເອົານະ. ນີ້ເອົາມາລ້າງນະ. ເອົາ ວ່າຢູ່ ຕ້ອງແຊ່ນ້ຳໄວ້. ໂດຍ ເອີ ຫິວເຂົ້າໄດ້ບັດນີ້. ຫິວເນາະ ໝົດອອກໝົດແລ້ວບໍ່? ຫິວເຂົ້າແຮງແລ້ວ. ໂດຍ ຂ້ອຍຄືກັນນະ ຫິວເຂົ້າ. ຮະ ບໍ່ອອກບໍ່? ຢ່າມັນອອກ. ປັດກັບເຂົ້າໃຫຍ່ ບ້ວຍລົງ ບ້ວຍລົງ. ຫອມເດ້ ຫອມແຈ່ວເດ້. ເບິ່ງ ດຽວເຮົານີ້ຕັກນ້ຳຕົ້ມນີ້ພີ່ນ້ອງເນາະ ຕົ້ມຫົວລົງໄປ. ພໍເນາະ ເນາະ ມັນສີນີ້ພໍເນາະ. ພີ່ນ້ອງເອີຍ ຫິວເຂົ້າແລ້ວປະ? ດຽວໄປນະ ເຮີ້ຍ ເຂົ້ານະ. ຈະເຝົ້າກວ່າ ດຽວຕົ້ມໄຂ່ຕົ້ມຫຍັງກ່ອນກວ່າ. ໄປຫາໝໍເດີ ໃຜວ່າບໍ່ແຊບເດີບຸນເດີ. ສຸດຍອດເລີຍ. ມາພີ້ ມາບຸນນະ. ມາພີ້ບາດນີ້ເຮົາ. ໂອ້ຍ ຄົວຢູ່ຄົວກິນກັນເພິ່ນເອີຍ. ໂອ້ ຮະ ໂດຍ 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 ແປັບໜຶ່ງ. ເຂົ້າມັນຫອມ ເຂົ້າໃໝ່ເດ້. ເຂົ້າເມຍຂ້ອຍຫຼືເມຍເຈົ້ານີ້? ເຂົ້າເມຍເຈົ້າ. ເອີ ເຂົ້າໜ້າກ່ອນ ແບ່ງກັນເນາະ. ເບິດແລ້ວເຮົາຈັ່ງຊິເອົາມາ. ຕິບເຂົ້າກັບ ລາວລືມເອົາໃຫ້ຊ້ຳ. ລືມ ຂ້ອຍກໍລືມ ເນາະ. ວ່າຊິເອົາອັນກະຕິກນ້ຳກ້ອນ ອັນນັ້ນກໍຍັງລືມ. ຍັງເພິ່ນແຖມລົດມານະບໍ່? ແມ່ນ ລືມແດ່ ມາຮອດອັນວ່າພະລານນະ ຊວນເມືອ. ຊັ້ນກໍໄດ້ກະຕິກນັ້ນມາ ກໍຊື້ຂອງມາກໍກິນບໍ່ເບິດ ກໍແຊ່ຫັ້ນກໍໄດ້ເນາະ. ວ່າຊິເອົາໃສ່ນ້ຳກ້ອນບໍ່ກ້າພີ່ນ້ອງເອີຍ ເພາະວ່າມື້ເຊົ້າຖູພື້ນໄປຍັງບໍ່ເທນ້ຳອອກຢູ່ ກະຕິກອັນວ່າຕູ້ເຢັນກໍໄດ້. ເບິ່ງ ໂອ້ ຍັງເບິດບໍ່ ບໍ່ນີ້ບໍ່ ເຂົ້າເນາະ ເຂົ້າໃໝ່ໆເນາະ. ເຮົາໜຶ້ງກິນເອງ ກິນ ກິນຫຼາຍເດ້. ແມ່ນບໍ່? ຕ່າງກັບອັນວ່າອັນ ເພິ່ນເຮັດ ເພິ່ນໜຶ້ງເດ້ເນາະ. ແມ່ນ. ໜຶ້ງມາມັນ ເອົ້າ ເຈົ້າສັງເກດໂລດ ເຈົ້າກິນເຂົ້າອັນວ່າເພິ່ນຫໍ່ 5 ບາດ 10 ບາດນະ. ໂດຍ ກັບອັນວ່າກັບເຮົາໜຶ້ງເອງນີ້ເນາະ. ແມ່ນ ກິນໜຶ້ງເອງນີ້ຫຼາຍ ກິນຫຼາຍຄືຫຍັງ 5 ບາດ 10 ບາດມັນບໍ່ໄດ້ຫຼາຍເດ້. 10 ບາດກໍອີ່ມບໍ່? ເທລົງໄປນະ. ໂອ້ຍ ມື້ອື່ນນີ້ຄັນວ່າມີເວລາຊິແກງຫວາຍກ່ອນພີ່ນ້ອງເອີຍ ແກງຕາວເນາະ ບໍ່ແມ່ນຫວາຍເນາະ. ແກງຕາວ. ເຮີ້ຍ ຢາກໄດ້ຫວາຍກໍໄດ້ຢູ່. ໂອ້ ໝາກຫວາຍບໍ່ນະ? ປ້າບຸນນະ ໄປຄຸຍແຈ່ວເບິ່ງດູຫາ. ຍັງ ມັນຍັງນອນຢູ່ ຍັງອ່ອນຢູ່ແມ່ນບໍ່? ໂອ້ ຄັກເດ້ ຄັນຜູ້ດີບາດນະ. ມາ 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 ມາພີ້ ມາພີ້. ເອົາ ເພິ່ນເຄີຍຫຼ້າ ເພິ່ນກຳລັງຊິຕົ້ມໄຂ່ສູ່ກັນກິນພີ່ນ້ອງເອີຍ. ເຮົາທາວໄຂ່ອອກແລ້ວຈັ່ງອັນວ່າໜຶ້ງເນາະ. ມັນຮ້ອນນີ້ ໂດຍ ບໍ່ໄດ້ເດ້ ມັນແຕກໄດ້ບໍ່ເພິ່ນ. ໄຂ່ແຕກບໍ່? ໂດຍ ໄຂ່ແຕກນີ້ເຈັບຄືຫຍັງນີ້? ໂດຍ ເອົາແທ້. ເບິ່ງພີ່ນ້ອງເອີຍ. ມັນຄ່ອຍເຊື່ອມແລ້ວບໍ່ ຈັນເອີຍ? ສຽບໄວ້ໃນນັ້ນ ບໍ່ໄດ້ໃສ່ນັ້ນ ໄວ້. ເອົາ ປາກະປ໋ອງນີ້ກັບມື້ອື່ນນີ້ກັບບໍ່ມີແນວກິນກໍຢຳປາກະປ໋ອງ ຊິແກງປາກະປ໋ອງສູ່ກິນ ກິນສ່ຳທີ່ມີຫັ້ນແຫຼະ ເຮົາກໍໄດ້. ພີ່ນ້ອງເອີຍ ລໍອັນໄຂ່ສຸກກ່ອນແປັບໜຶ່ງ ດຽວຊິທາວໄຂ່ອອກ ດຽວຈັ່ງຕໍ່ກັນເນາະພີ່ນ້ອງເນາະ. ໂດຍ ສະຕັອບໄວ້ກ່ອນ ບ່າວບຸນເດີ. ນີ້ເຮີ້ຍ ຊິມຕົ້ມປາບໍ່ນະ? ປາໂທ້ ໂອ້ໂຫ ຕິ ຄັກເລີຍ ສົ້ມໝາກກອກຫຸຍຫ້ວຍ. ປິດໄວ້ກ່ອນ ປິດໄວ້ກ່ອນ ຂ້ອຍປິດໄວ້ກ່ອນ ບ່າວບຸນເດີ ດຽວມັນຊິເບິດ. ນິດໜ້ອຍຢູ່ ໂດຍ ສຸກແລ້ວມັ້ງ ເອົາ ພໍເປັນຢາໝາກຕູມນີ້ໜ້ອຍເນາະ. ເອົາ ມັນຈັ່ງແຊບເນາະ ຕົ້ມໄຂ່ນຳແດ່ພີ່ນ້ອງເອີຍ. ອັນວ່າມັນກິນຫຼາຍຄູ່ຫຼາຍຄົນ ແຊບແທ້ໆເດ້ ຄັນກິນຫຼາຍຄົນນີ້ຄັກຂະໜາດເດ້ພີ່ນ້ອງເອີຍ. ໂອ້ ເອົາແບບວ່າແກະແລ້ວກໍເອົາເກືອໂຮຍຊັກໃສ່ຖ້ວຍເນາະ. ໂດຍ ແມ່ນໆ ໝາກກອກຈ້ວຍ. ສຸດຍອດເລີຍແຫຼະນັ້ນ ບ່າວເຜິ້ງເອີຍ. ບ່າວເຜິ້ງເພິ່ນຕົ້ມພີ່ນ້ອງເອີຍ ບອກວ່າເອົາປະມານ 10 ລູກ ລໍ້ໄປ 14 15. ແມ່ນ. ໂອ້ໂຫເນາະ ເອົາ ປະຢັດຢູ່. ຂ້ອຍໂດດຢູ່ກັບບ່າວບຸນສອງຄົນຕະກີ້ນີ້ ງອມແງມຢູ່ ຄອຍກິນປາກະປ໋ອງກັບມື້ລະປ໋ອງລຳໃດນີ້ ຄາບໜຶ່ງ. ອ້າວເນາະ ຢ້ານວ່າເຈົ້າບໍ່ອີ່ມເດ້ຊະ. ຫານ ຄັນເວົ້າຫຍັງມີແຕ່ຢ້ານຂ້ອຍບໍ່ອີ່ມ. ໄປໃສ່ນ້ຳໄປ. ມາພີ່ນ້ອງເອີຍ ບາດນີ້ຄ້າງໝໍ້ເຂົ້າກັນ. ເອົາ ເຮົາຄ້າງເນາະ. ຮະ ໂອ້ ຂ້ອຍບໍ່ກ້າມາໃກ້ແບບນີ້ນະ ຂ້ອຍນີ້ອັນຕະລາຍຂ້ອຍ. ເປັນໄດ້ບໍ່? ເຕະເດ້. ຮະ ເຕະ ແມ່ນ ເຕະໄດ້ ເຈົ້າມັກຕຳຫຍັງກໍ ໃນໃດກໍຕາມແຕ່ເດ້ ຢ່າ ເກືອບຄ່ອມແລ້ວ ແກງປາເຈົ້ານະ ຫັ້ນນະ ພວກເອົາໂລດກິນນີ້. ເບິ່ງພີ່ນ້ອງ ມັນກວ່າ ຄຽງຂ້ອຍກໍຄັກໆເກາະ ເຂົ້າກໍຍັງຂາວງາມແທ້ນີ້ບໍ່? ຂາວງາມອີ່ຫຼີເຂົ້າ ໃສ່ຫາແນວປິດກ່ອນເດີບໍ່ເສຍ ຄວັນ ໂອ້ ຕາຍ ໂດຍ ຫາແນວປິດກ່ອນພີ່ນ້ອງເອີຍ. ໂອ້ຍ ນີ້ເອົາ ໃຫຍ່ແທ້ຕິ ເອົາ ພີ່ນ້ອງເອີຍ ນີ້ກະໝໍ້ເອື້ອຍອາລົມດີເດ້ໂຕນີ້ນະ. ສຽງຈັກກະຈັ່ນເນາະ ສຽງແມງຈິໂຈະ ຈິໂຈະບໍ່ແມ່ນຈັກກະຈັ່ນ. ຍັງບໍ່ເປັນລະບຽບຮຽບຮ້ອຍປານໃດ ດຽວເຮົາຊິເກັບໃໝ່ພີ່ນ້ອງເນາະ. ແຫຼະ. ແຈ່ວ ໝາກກອກ ເຈົ້າຊີມເບິ່ງແມ່ ບໍ່ຊຽງ ບໍ່ເຊື່ອຂ້ອຍ ຊີມແມ່ແຈ່ວຊື່ນີ້. ໃສ ຕຸ້ຍໃຫ້ຢູ່ເນາະ. ບໍ່ ນີ້ໆ ມາພີ້ ມາພີ້ ຂ້ອຍຊິບອກ. ອໍ ເຂົ້າໜຽວເໜືອເນາະ ແມ່ນແລ້ວ. ໂອ້ຍ ຊື້ມື້ເຊົ້ານີ້ເດ້. ໂດຍ. ແຊບບໍ່? ເອີ້ນຊື່ຂ້ອຍເດັດຂາດເດີ ບໍ່ ຢ່າເອີ້ນຊື່ຂ້ອຍເດັດຂາດ. ເປັນຈັ່ງໃດຄືວ່າຊັ້ນ? ຊຽງມັນຕາຍແລ້ວ. ແຊບບໍ່? ແຊບ ແຊບ. ສຸດຍອດເລີຍແມ່ນບໍ່? ໂດຍ ອັນນີ້ກວບໄວ້ກໍໄດ້. ໂດຍ ນັ້ນແຫຼະພີ່ນ້ອງເອີຍເນາະ. ໂດຍ ພີ່ນ້ອງເອີຍ ຫວດເຂົ້າຂາວຈູນຊູພູນຢູ່. ໜຶ່ງເບິດຕິບນີ້ນີ້ ບໍ່ແມ່ນເບິດຫວດນີ້ນີ້ ຂ້ອຍວ່າຕ້ອງໄດ້ນີ້ແລ້ວ ຂ້ອຍວ່າ. ໂດຍ ຕົ້ມປາພີ່ນ້ອງ ມັນໜ້ອຍແລ້ວ ຕ້ອງຖ້າກິນພ້ອມກັນຫຼາຍຄົນ. ຄັນໄປຊີມກ່ອນນີ້ກໍໄດ້ຕີກັບຂ້ອຍໂລດມື້ນີ້ນະ. ນີ້ແຫຼະພີ່ນ້ອງເນາະ ກໍນີ້ກໍຄືນີ້ແຫຼະ ເກັບໄວ້ເປັນທີ່ເປັນທາງຮຽບຮ້ອຍ. ລໍແຕ່ເຂົ້າສຸກພີ່ນ້ອງເອີຍ ບັດນີ້ເນາະ. ນີ້ກໍໄຂ່ຕົ້ມພີ່ນ້ອງເນາະ ມາວາງໄວ້ພີ້ກ່ອນ. ລາວເພິ່ງເຄີຍຫຼ້າ ລາວຫິວແຮງ ລາວເດືອດຕາເບິ່ງນີ້ເລີຍ ບໍ່ໄດ້ເດ້ໂຕນີ້. ຕ້ອງອັນນີ້ເດ້ ໂດຍ ມີຕາມນີ້ແຫຼະເນາະພີ່ນ້ອງເນາະ. ແມງໄມ້ແມງຕອກກະຮ້ອງແຊວໆຢູ່ພີ່ນ້ອງເອີຍ. ມັນຊິຢູ່ກົກນັ້ນ ກົກອັນວ່າໝາກເລືອ ກົກນັ້ນກົກໝາກເລືອພີ່ນ້ອງເອີຍ ກົກນີ້ກົກລຳໄຍ. ຍາມມື້ຄ່ຳມື້ຄືນກໍໄດ້ເນາະ ຮ້ອງຍວດຍວດຢູ່ພີ່ນ້ອງເອີຍ. ລຶກອີ່ຫຼີນີ້ນະ ບໍ່ວ່າພ້າວຢາກນອນປານນັ້ນ ເພາະວ່າໝູ່ຍັງບໍ່ທັນໄດ້ກິນເຂົ້າກິນນ້ຳ ເຈົ້າຊິນອນແຫຼະ. ມັນຍັງຢືມເສື້ອກັນໃຊ້ວັນນີ້. ໂອ້ຍ ໂດຍ ເອົາ ໂອເຄຊະພີ່ນ້ອງເອີຍ ມີແຕ່ວ່າລໍກິນເຂົ້າກິນນ້ຳນຳກັນກ່ອນເດີພີ່ນ້ອງເດີ. ວັນນີ້ມີແຕ່ວ່າລຸງຊິຈົບຄລິບກ່ອນ. ໝູ່ ຍັງບໍ່ໄດ້ກິນເຂົ້າຢູ່ເນາະ ໝູ່ພວກມາຊົມແຊວກັນກໍນີ້ແຫຼະ ເຮັດເອງເນາະ. ໂດຍ ເອົາ ສະບາຍດີເດີຊັ້ນເດີ ເບິດສູ່ຄູ່ສູ່ຄົນເນາະ. ໂດຍ ເອົາ ພີ່ນ້ອງເອີຍ ມີແຕ່ວ່າດີມຸກດີໃຈລຸງກໍໄດ້ ເພາະວ່າທາງທີມງານເພິ່ນມາຕຸ້ມມາໂຮມ ແລ້ວກໍມາຢູ່ນຳກັນຫຼາຍຄູ່ຫຼາຍຄົນ. ຄັນຍາມມື້ເຊົ້າກໍຍັງໄຄ ແຕ່ວ່າຫ້ອງສ້ວມມັນມີສາມຫ້ອງຫັ້ນແຫຼະ. ຫ້ອງໜຶ່ງນະມີສອງອັນ ສະໂຄກ ຫ້ອງໜຶ່ງມີອັນໜຶ່ງ ກໍປວດທ້ອງພ້ອມກັນກໍໃສ່ໂລດພີ່ນ້ອງເອີຍເນາະ. ໂດຍ ກໍຄັກຢູ່ ໃຜຕື່ນເຊົ້າແດ່ກໍໄດ້ປຽບແດ່ ເຂົ້າກ່ອນໝູ່ເນາະ. ເອົາ ຈັ່ງໃດກໍຂອບບຸນຂອບຄຸນຫຼາຍໆ ພີ່ນ້ອງ ຢູ່ດີມີແຮງ ຢ່າເຈັບຢ່າຈົນ ລ່ຳໆລວຍໆເດີ ສຸຂະພາບອະນາໄມແຂງແຮງ. ຂອບບຸນຂອບຄຸນພີ່ນ້ອງທີ່ເຂົ້າມາຕິດຕາມ ແລະ ຮັບຊົມທີມງານຂອງສາຍບຸນເຮົາ ພີ່ນ້ອງເອີຍ. ຂໍໃຫ້ຢູ່ດີມີແຮງ ປະສົບຄວາມສຳເລັດໃນໜ້າທີ່ການງານທຸກສິ່ງຢ່າງເດີພີ່ນ້ອງເດີ. ໄປແລ້ວ ບາຍບາຍພີ່ນ້ອງ.